གཟིགས་མཁན་ལྷན་རྒྱས་ལ་ཇུ་ལེ། དེ་རིང་ང་ཞ་ཨི་ཌིག་རི་མེ་ཕི་ཡ་ཊེག་སི་རན་བིར་པུར་ལ་སླེབས་ཏེ་ཡོད། ཀ་བོའི་ཀ་ཏེ་ནེ་ང་ཞ་གཞོན་ནུ་ས་ཕི་ན་ཀོ་སར་ལེ་གཞོན་ནུ་གོ་ཆོད་ཅིག་དང་མཉམ་པོ་ང་ཞ་མཇལ། ཁོང་དང་མཉམ་པོ་ང་ཞ་མཇལ་འཕྲད་སོང་། ཏེ་ནེ་ཏེ་བོའི་ནང་ང་ཞ་ཏེ་བོ་གྱུས་སོང་ལེ། ཏེ་ནེ་གཞོན་ནུ་ས་ཕི་ན་ཀོ་སར་ལེ་སློབ་སྦྱོང་མཛད་ཅེས་དང་མཉམ་པོ་མཉམ་པོ་ཏེ་ནེ་གཞན་ཡང་རྩལ་མང་པོ་ཞིག་གི་ནང་ང་ཏེ་ནེ་འདོད་པ་བོར་ཁན་ནི་གཞོན་ནུ་ཞིག་བཞུགས་ཏེ་འདུག་ལོ་ཆོ། སོང་པ་སང་ཏེ་ནེ་ས་ཕི་ན་ཀོ་སར་ལེ་ང་ཞ་ཌིག་རི་མེ་ནང་ག་སུ་ཞིག་ཇུ་ལེ། ཇུ་ལེ། ཏེ་ནེ་ས་ཕི་ན་ཀོ་སར་ལེ། ད་ཉེ་རང་ནེ་ཏེ་ནེ་སློབ་སྦྱོང་དང་མཉམ་པོ་མཉམ་པོ་ལེ་ཆོ། ཚང་མའི་སང་སྔོན་ལ་ད་ཉེ་རང་སློབ་སྦྱོང་སྐོར་ལ་མོལ་ས་ན་སློབ་སྦྱོང་ཙམ་པ་ཚུགས་པ་མཛད་དེ་ཡོད། ཨིན་ན་10th ཚུགས་པ་ངས་ན་ལེ་ནེ་ཅོས་ཏེ་ན་ལེ། ཏེ་ནེ་ 10th ཚུགས་པ་ངས 11 12 ངས་པན་ཇབ་ནེ་ཅོས་ཏེ་ན་ལེ། ཏེ་ག་ནེ་ང་ལེ་ཀོ་ལེཇ་པོ་ལེ་ཅོས་ཏེ་ན་ལེ། ས་སེ་ཀེན་ཌ་ཡར་ཨིན་ལེ། ཚང་མའི་སང་སྔོན་ལ་འོང་ལེ་ཆོ། ཚོད་མ་བར་གྱི་མཛད་ཅེས་དང་ཏེ་ནེ་ཞིང་པ་མཛད་ཅེས་སི་ནང་ཉེ་རང་ཏེ་ནེ་འདོད་པ་བོར་ཁན་ནི་གཞོན་ནུ་ཞིག་ཨིན་ནོག་པ། སོང་པ་སང་ཀ་ཟུག་ཤེས་ཉེ་རང་འདོད་པ་སྐྱེས་ཏེ་ལེ། ཨི་ཨིན་ཊ་རེསཊ་པོ་ཁེ་ཏེ་ན་ང་ཨ་བ་ལེ་ཁོ་རང་ཏེ་ནེ་སོང་ལེ། ཨ་བ་ལེ་ཁོ་རང་ཕར་མར་ཞིག་སྟེ་ནེ། ཏེ་ནེ་ཨ་བ་ལེ་ཕར་མིང་ཅོ་ཟ་ནེ་ང་ཨིན་སི་པ་ཡར་སོང་སྟེ་མོ་ཊི་ཝེཊ་སོང་སྟེ་མཉམ་པོ་ཅོས་པ་སང་ང་སྐྱིད་པོ་ཚོར་ཏེ་ངའི་ཕར་མིང་སི་ཊཱར་ཨ་བ་ལེ་ཨེ་ཀ་ནེ་ཅོས་ཏེ་ནེ། ཀ་ས། ནམ་ནེ་ཕར་ལ་ཉེ་རང་འགོ་འཛུགས་མཛད་དེ་ནོག། ད་འགོ་འཛུགས་ནེ་ད་ཧན་ནག་ཆོས་ནེ་ལེ་ཆུང་ཨིན་ན་ཙོགས། ད་ཨིན་ན་ཙོགས་ཙ་པིག་ཆེན་མོ་ཟུག་ཨིན་ན་ཙོགས་ང་ད་ཙ་པིག་ང་རང་ར་ཙ་པིག་ལག་པའི་ག་རི་ཙོགས་ཆེན་མོ་ཟུག་ཅོ་ཅེས་པོ་ངས་ད་2020 ན་སི་ཊཱར་ཅོས་ཏེ། ཀ་ས། ཏེ་ནང་ད་ལོག་ཌའུན་ཡོད་པའི་ཧ་ལ་ཀ་ས། ཅང་མོ་ལ་སི་བ་སི་ཅོ་ཅེས་ཤིག་ང་ད་སི་ཊ་ཌིས་ཊེམ་ཞིག་ཀོ་ལེཇ་ཧོ་ལེཇ་ལ་ཆ་ཅེས་ཤིག་མེད་པ་སང་ངས་ཨི་ཟུག་པོ་ཧོ་བི་བོར་ནེ་ཏེ་གར་ཌེ་ནིང་སི་ཊཱར་ཅོས་ཏེ་ནེ། གཞན་ཡང་ང་ཏང་ཏེ་ནེ་གཟིགས་མོ་པ་ལྷན་རྒྱས་གཞོན་ནུ་གུན་ནི་ཕི་ཡ་དམིགས་བསལ་ཅོས་ཏེ་ཡོང་ལེ་ཆོ། ཀ་ཟུག་ཞིག་ཞུན། ཅི་ཞུ་ན་ད་ང་ཏང་ལོག་ཌའུན་སོང་སྟེ་ནོག། ཏེ་ནེ་ང་ཏང་ཀོ་བིཌ་ནད་ཡམས་སི་བཞག་སྟེ་གནས་ལུགས་སྐྱོ་མོ་ང་ཏང་འཇིག་རྟེན་གང་པོའི་ནང་བྱུང་འཇིག་ཏེ་ནོག། སོང་པ་སང་ད་ཨི་ཙོགས་སི་གནས་ལུགས་སི་ནང་ཏེ་ནེ་གཞོན་ནུ་མང་ཆེ་ང་ཏང་ཏེ་ཟུག་ཞིག་ཡོང་ནོག་པ་ཆོ། ང་ཏང་སེམས་པ་སྐྱོ་སྟེ་བཞུགས་ས་ལ་ནོག། ལས་ནེ་སྐབས་མི་རུག་ཧེ་ཞུ་ནོག་མི་ཆོ། སོང་པ་སང་ཏེ་ནེ་ཨི་ཙོགས་སི་ང་ཏང་ཕ་མེས་པོ་ནེ་ཕར་ལ་ང་ཏང་འགྲུལ་ལེ་ནེ་ཡོང་ཁན་ནི་ང་ཏང་ཨི་ཙོགས་སི་ཞིང་པ་རེ་ཚིར་ཀ་གུན་ནི་ནང་ཁོང་གུན་ནི་ཡང་ཏེ་ནེ་ང་ཏང་འདོད་པ་བོར་ཏེ་ལག་ལེན་ཅོ་ན་ཙམ་རེ་ཕན་ཐོགས་འདུག་ལེ། ཨིན་ནོག་ཡ་ལེ། ད་འདི་རང་ད་ཡུཐ་གུན་ཡང་ཅི་ནང་མོ་ནེ་ན་མང་སྟངས་ཨིན་ཊ་རེསཊ་ནེ་ཏེ་ནོག་ཧ་ལ་ལེ། ཀ་ས། ཕར་མིང་པོ་ང་ད་ལ་དྭགས་སི་ནང་ཧན་ནི་ཕར་ལ་ཅན་ཡོངས་ཏེ་ཨིན་ནོག་ཧ་ལ་ལེ། ཀ་ས། ད་ཏེ་ཡུ་ནི་གུན་ནི་དག་ས་ཏེ་ཕར་མིང་པོ་ཕངས་ཏེ་ནང་ཡང་ང་ཟུག་ལས་གུན་ན་ས་ཅན་ཧ་ལ་ལེ། ཏེ་ཕི་ཡ་ཡུཐ་གུན་ལ་ངས་ཟེར་ཏེ་ལོག་ཌའུན་ནི་ནང་ང་ད་ཨི་ཙོགས་ཧོ་བི་ཙོགས་ཅི་ཏོང་ཧ་ལ་ལེ། ཀ་ར་ཕན་ཐོགས་ཏང་གཞན་ཐོག་ཕན་ཐོགས་ཏང་ཨོ་ཏེ་ཙོགས་ཧོ་བི་རིག་ར་ནན་ཏེ་ལག་ལེན་ཅོ་ཅེས་པོ་མ་ཁག་ཅན་ཨིན་ནོག་ཧ་ལ་ལེ། ཀ་ས། དག་ས་ང་ད་ལོག་ཌའུན་ཨིན་ནོག་ལེ། དག་ས་ང་ད་ལོག་ཌའུན་ཨིན་ན་ང་ད་པྲོབ་ལེམས་མང་པོ་ཡོངས་ཏེ་ནོག་ཧ་ལ་ལེ། ཅི་ཞིག་ཟེར་ན་ཡ་ཟི་མེ་ཐོག་ནེ་ཟེར་ན་ཡ་ང་ད་ཚོ་ནེ་ཐོག་ཞིག་ཟེར་ན་ཅི་ཐོག་ཞིག་ན་མང་པོ་པྲོབ་ལེམ་ཡོངས་ཏེ་ནོག་ཧ་ལ་ལེ། ཀ་ས། གལ་ཏེ་ང་ར་ཞིང་པ་པེ་ལས་ནན་ན་ཨིན་ཊ་རེསཊ་ནན་ཏེ་ཅོ་ན་ཉེ་ར་ཕན་ཐོགས་སོང་སྟེ་ལུག་ཅན་ཧ་ལ་ལེ། ཀ་ས། ང་ད་ཁང་པ་ཞིག་ཉེ་ར་ཧ་ཏི་ཞིག་སོང་སྟེ་ཚོད་མ་ཁྱོང་ཅེས་སི་ཟུག་ཞིག་ཡོང་མེད་ཀྱག། ར་ཅབ་ཁང་པའི་ནང་དུག་སྟེ་ཚ་སི་ཀ་ནེ་ཚོད་མ་ཁྱོང་ཅེས་སི་ནོག། དོན་ལྡན་ནི་ཡིན་ནོག་པ་ལེ། ཏེ་ཀ་ས། མ་ཁྱོང་ས་ཨོ་ཏེ་ལེ། ཀ་ས་ལེ། ཏེ་ནེ་ད་དག་ས་ས་ཕི་ན་ཀོ་སར་ལེ་ཉེ་ར་ཏེ་ནེ་སྔོ་ཚོད་ཁང་ནང་ང་ཏང་ཡིན་ནོག་པ་ལེ་ཆོ། སོང་པ་སང་ཏེ་ནེ་ཀ་ཙོགས་སི་ཉེ་ར་ཚོད་མ་རིག་ཏ་བ་ཛད་དེ་ཨིན་ཡ་མེན་ཏོག་སྣ་ཚོགས་སི་ཉེ་ར་ཏེ་ཏ་བ་ཛད་དེ་ཨིན་ཅེས་སུ་འོང་ལེ་ཆོ། སོང་པ་སང་ཏེ་རི་སྐོར་ལ་ཙ་པིག་ཞུ་སང་། ཨིན་ང་ད་ཟུག་ཕུལ་གོ་བི་སེ་ཌ་ལིངས་ཨིན་ནོག་ཀ་ས་ལེ། ད་ཀ་ས། ཙ་པིག་གོ་ཏེ་ཏ་པིན་ཡ་ལེ། ད་དག་ས་ཆུ་ནེ་ཏེ་ནོག། ཏེ་ནེ་ཨའོ་ཁེ་ཏེ་ན་ང་ད་ཟུ་ཀི་ནི་ཨིན་ནོག་ཡ་ལེ། ཏེ་ནེ་སེ་ཀེན་ཌ་ཝའིཊ་ཀ་ལར་པོ་ང་ད་བོ་ཊལ་གོརཌ་ཨིན་ནོག་ཡ་ལེ། ཏེ་ནེ་ཐརཌ་བི་ལེཀ་ཨིན་ན་ཡོད་ཁན་པོ་ང་ད་པམ་ཀིན་ཨིན་ནོག་ཡ་ལེ། ཀ་བོ་ང་ད་ཨི་ར་ལ་དྭགས་སི་ཏམ་ཕེ་མས་ཤིག་མེད་དེ་ནོག་ལེ། ད་རུ་མ་ད་ད་པ་ནོག་ལེ་ཕཱམ་ཆེན་མོ་ལ། བཊ་དག་ས་ང་ད་ཀོ་མན་ཅིག་མེད་དེ་ནོག་ལེ། ཀ་ས། ངས་ད་ལོ་ཊྲའི་ཅོ་ཨིན་བསམ་སྟེ་པམ་ཀིན་བེ་ཀ་ངས་མེན་མི་ཟུག་པོ་ཕོ་ཀས་གོན་གྱི་ང་ད་པམ་ཀིན་ནི་གྲོ་ཐ་པོ་ཀག་ཤིག་ཆ་རུག་ཟེར་ཁན། ཀ་ས། ད་ཏེ་ནེ་ང་ད་ཞིང་པ་མཛད་ཅེས་ཨིན་འགྲོ་ཡ་ཚོད་མ་བད་ཀྱི་མཛད་ཅེས་ཨིན་ན་ཏེ་ནེ་སློབ་སྦྱོང་མཛད་ཁན་ནི་ང་ད་མི་མང་ཞིག་ལ་ཙམ་ཞིག་ཏེ་ནེ་ཕན་ཐོགས་སླེབས་འདུག་ལེ། དག་ས་ང་ང་ལ་ཟུག་སི་ལིན་ཅང་ཨིན་ནོག་ཧ་ལ་ལེ། ད་སློབ་སྦྱོང་མཉམ་པོ་ཨིན་ཅོ་ན་ང་ད་མ་ཕན་ཐོགས་སི་ནོག་ཡ་ལེ། ཅི་ཞིག་ཟེར་ན་ཧེལཐ་ཅིག་ག་ཟེར་ན་ཡ་ཉེ་ར་ཨི་མོ་ཤ་ནལ་ཧེལཐ་ཅིག་ག་ཟེར་ན་ཡ་མེན་ཊལ་ཧེལཐ་ཅིག་ག་ཟེར་ན་ཅི་ཞིག་ག་ཟེར་ན་ཨི་ང་ད་ཚས་བད་ཅེས་སི་ཀ་ནེ་ཅང་མ་ཟུག་ཞིག་ནོ་སྐྱལ་ཅིག་མེད་དེ་ནོག་ཡ་ལེ། ཕན་ཐོགས་ཤིག་ཡང་མེད་དེ་ནོག། ཉེ་རང་སྐྱིད་པོའང་ལོ་ཤེས་ཅེ་ནོག་ཡ་ལེ། ཏེ་ནེ་སེམས་པའང་སྐྱིད་པོ་ལོ་ཤེས་ནོག་ཧ་ལ་ལེ། ཏེ་ནེ་གཞན་ལའང་ཕན་ཐོགས་བཏང་ཉན་ཅེ་ནོག་ལེ། ཏེ་ནེ་འོ་ཏེ་ཕི་ཡ་ཨི་ཅོ་ཅེས་པོ་མ་ཁག་ཅན་འདུག་བསམ་ནོག། སོང་པ་སང་ཏེ་ནེ་སྤྱི་ཚོགས་དར་རྒྱས་ཀ་ཏེ་ནེ་ང་ད་གཞོན་ནུ་གུན་དུས་མ་མང་པོ་ཞིག་བཞུགས་ས་ནོག། ཏེ་ནེ་ཏེ་བེ་ཀ་ནེ་ང་ད་ཤེས་ཀྱ་ང་ད་ལེན་ཉན་ཅེས་ནོག་ལེ། མ་ལྡེ་མོ་མོལ་ལ་མཛད། ཏེ་ནེ་ས་ཕི་ན་ཀོ་སར་ལེ། ཏེ་བོ་མན་པ་ཏེ་ནེ་ཉེ་རང་རི་མོ་མཛད་ཅེས་སི་ནང་འདོད་པ་བོར་ར་ནོག། ཡང་ཏེ་ནེ་ང་ད་ཤིང་སྐོས་སལ་ཅེས་སི་ནང་ལེ་ཆོ། ང་ད་ཨི་རི་མོ་སལ་ཅེས་སི་ནང་ཏེ་ནེ་འདོད་པ་ག་ཟུག་ཤེས་ཀྱ། ཏེ་ནེ་ལོག་ཌའུན་ནེ་ན་ཡང་ང་ད་ཅང་ཅོ་ཅེས་མེད་པ་སང་ནེ་ང་བསམ་ལེ། ཀུཆ་ཀར་ན་ཧེ་ཧ་ལ་ལེ་ཅང་ཞིག་ཅོ་ཨིན་ཁྱོད་ལའང་འདུག་ག་སང་ཧ་ལ་ཏོ། བུཌ་ཀར་བིང་ཅོ་ཁན་ཅིག་ང་ཤེས་ས་པིན་ལེ། ཁོང་བསམ་གྲུབ་སོ་ཕི་ཡ་ཟེར་ན་རྒྱ་གར་ནེ་བཞུགས་ཏེ་ནོག་ལེ། ཁོང་ནེ་ང་ཏང་ཤིང་སྐོར་བཏང་འདུག་པིན་ལ་ལེ། ཏེ་ནེ་ཁོང་ནེ་ 1 མན་ཐི་ཕི་ཡ་ཀོརས་ཤིག་ལ་བ་ཛིན་ཛག་པིན་ལེ། ཏེ་ནེ་ངའི་བསམ་ཡུལ་མ་རྒྱ་ལ་ཆ་ཅེ་རང་ནེ་ན་ཧ་ལ་ལེ་ར་ལོབས་ཏེ་འདུག་ན་ཅི་ཏོང་ཞིག་ལོབས་ཏེ་འདུག་ན་ལྷིང་ནེ་ཡང་ཕིའུ་ཅར་རི་ནང་ཕན་ཅེས་ཨིན་ནོག་ཧ་ལ་ལེ། ཏེ་ཕི་ཡ་ངའི་བུཌ་ཀར་བིང་ཅོས་པིན་ལེ། དག་ས་ང་ཏང་སྤྱི་ཚོགས་སི་ནང་ལྟ་ན་ཏེ་ནེ་ད་བུ་ཚ་གུན་ནེ་ཏེ་ནེ་ཕྱག་ལས་མ་མང་པོ་ཞིག་ཤིང་སྐོས་སི་ཐོག་པེ་ཀ་ཛད་ད་ནོག་པ་ལེ། སོང་པ་སང་ད་ཉེ་རང་བུ་མོ་ཞིག་ཨིན་ཅེས་ནང་ཏེ་ནེ་རང་རང་འདོད་པ་ནང་ནང་བཞིན་ནོག་ལེ་ཅུ་ཉེ་རང་ཤིང་སྐོས་ས་ལ་རག་པ་ད་ཀ་ཟུག་ཞིག་ཚོར་ར་རག་བུ་མོ་གུན་ལ་ཀ་ཟུག་ཞུ་ལོན་ཅིག་ས་ལེ། ད་ང་ཏང་མི་ནི་ན་ཏོ་ཡོང་འདུག་པ་བུ་མོ་ཨིན་ནོག་ད་ཨི་ཙོགས་ཤིང་སྐོས་ཅོ་མ་ཡོང་བུ་ཚ་ལ་སེ་ནོག་ཟེར་ཁན་ནི་སྤེ་ར་མང་པོ་ཡོང་འདུག་ཧ་ལ་ལེ། ཏེ་ནེ་ཡུལ་ལས་ཆུན་ཅང་ཨིན་ནོག་ཟེར་ཁན་ཅིག་ང་ཏང་ཝེ་ལུ་མེད་ཁན་ཅིག་ཅོ་ནོག་ཧ་ལ་ལེ། ང་ཏང་ཏེ་ཕི་ཡ་ངའི་བསམ་ཡུལ་ཅོ་ན་རྒྱ་ལ་ཆ་ཅེ་ར་ང་ཏང་མི་ལ་ཨི་ཀ་ནེ་ཙ་ཙོང་ཞིག་ཐོབ་པ་ནོག་ཧ་ལ་ལེ། ལབ་ཤེས་ཀྱི་ང་ཏང་ཡི་ལས་པོ་ཅང་ཆུན་ཅིག་མ་ནོག་བུ་མོ་ཡང་ཅོ་ཉན་ན་ནོག་ཧ་ལ་ལེ། ང་ཏང་སྟིང་ནེ་ཡུལ་སྐིལ་ཞིག་ཨིན་ནོག་ཧ་ལ་ལེ། སྟིང་ནེ་ངེ་ར་ཕིའུ་ཅར་རི་ནང་ཞིག་ཕན་ཐོགས་ཏང་ཤེས་ཅེ་ནོག་ད་ལོབས་ཏེ་འདུག་ན་ལེ་མོ་ནོག་ས་ན་ནོག་ཀ་ས་ཤིང་སྐོས་སི་ནང་ང་ཏེ་ནེ་ང་ཏང་མ་མང་པོ་ཞིག་ང་ཏང་ཅོ་ཅེས་སོང་ལ་པོང་ལ་ཅུ་ཉེ་རང་ངེ་ཏེ་ནེ་དམིགས་བསལ་ཅོས་སེ་ཀ་ཙོགས་ཤིག་ཉེ་རང་ཏེ་ནེ་ཤིང་སྐོས་ཛད་ད་ཅུ། ཨིན་ན་དེ་ཌི་ཛའིན་སེ་ཀྱག་ཧ་ལ་མ་མང་པོ་ཡོད་ཀྱག་ཧ་ལ། ང་ཏང་དག་ས་ཊེ་བལ་ཅོ་མ་དེ་ལ་དག་སེ་ན་ཏེ་ནེ་རྩི་ཙོགས་ཅིག་གར་ཕུང་ཀ་ཏང་ཅིག་ཌེ་ཀོ་རེ་ཊིབ་ཙོགས་ཡ་ཌེ་ཀོ་རེ་ཊིབ་པིས་ཙོགས་ས་ལ་ལེ་ནམ་འདྲ་ཀྱག་དག་ས་ངའི་ཊ་རའི་བོ་ཨིན་ན་ཟི་ད་བེ་སིག་ཨིན་ནོག་ཧ་ལ་ལེ། ངའི་ཌེ་ཀོ་རེ་ཊིབ་པིས་ཁ་ཅིག་ཅོས་པིན་ནོག་ལེ། ཀ་ས་ལེ། ད་ཏེ་ནེ་མ་འོངས་པའི་ནང་ལེ་ཅུ་ཕིའུ་ཅར་རི་ནང་ཏེ་ནེ་ཉེ་རང་ཏེ་ནེ་ཨི་ཙོགས་སེ་ཤིང་སྐོས་སལ་ཅེས་སི་ནང་ང་ཡང་ཀ་ཟུག་ཐུགས་བསམ་ཅིག་ཨིན་ལེ། ངའི་ཅི་ཨིན་བསམ་སྟེ་ཨིན་ལེ། ང་ཏང་ཡང་བུ་མོ་ལ་ཁ་སྐར་ཨིན་ན་བུ་མོ་ལ་མ་ཟུག་སྤོབས་པ་བཏང་སྟེ་ཁོ་ལ་ལབ་ཅེས་སི་ངའི་འདོད་པ་ཨིན་ཡ་ལེ། ད་གི་ང་ཏང་ཨིན་ན་བུ་མོ་ནེ་ཨིན་ཊ་རེསཊ་ནེ་ནི་ཏོ་རེ་ཕིའུ་ཅར་རི་ནང་ཁོ་ལ་ཡང་ཇོབ་ནི་མི་ལེ་ཏོ་ཁོ་ནེ་སྐིལ་ལི་ཀ་ནེ་ཁོ་ར་ལག་པའི་ཀ་ནེ་ཅི་ཏོང་ཞིག་ཅོ་ཡོད་ཟུག་ཞིག་ར་ཨིན་ཀམ་ཅིག་ཕིང་ཉན་ཅེས་ཨིན་ནོག་ལེ། ཀ་ས་སེ་ན་ང་ཏེ་ནེ་ང་ཏང་བུ་མོ་གུན་ནི་ཕི་ཡ་ཏེ་བོ་ཞུ་ལོ་ནང་ཨིན་ནོག་པོང་ལེ་ཅུ། ང་ཏང་ཏེ་ནེ་ཤིང་སྐོས་ཅིག་པོ་ང་ཏང་བུ་ཚ་ཅིག་པོའི་ང་ཏང་ཅོ་མ་ནོག་ད་ང་ཏང་བུ་མོ་གུན་ལའང་མདུན་ལ་བིངས་སེ་ཏེ་ནེ་ཙོགས་སེ་ཕྱག་ལས་གུན་ནང་ཛད་དེ་ཅིག་ཏང་ཨིན་ནོག་ཀ་བོའི་ནང་ནེ་སྤེ་ཅིག་ཅིག་ཏེ་ནེ་ང་ཏང་གཞོན་ནུ་ས་ཕི་ན་ཀོ་སར་རེ་ཏེ་ནེ་ཛད་དེ་ཅིག་ཏང་ནོག་ལེ་ཅུ། ད་ཏེ་ནེ་ས་ཕི་ན་ཀོ་སར་ལེ་ང་ཏང་པེན་ཊིང་རི་མོ་ཛད་ད་ནོག་པོང་ལེ་ཅུ། རི་མོ་ཀ་ནེ་ལབས་པིན་ཉེ་རང་། རི་མོ་ངའི་ན་ལེ་ནེ་ལོ་ཅོ་ད་མ་ཧོ་བི་ཙོགས་པོ་ད་ཧ་ལ་ཅི་ནེ་ཕ་ལ་ཡོད་པིན་ཡ་ལེ། ཅི་ནེ་ཕ་ལ་ཅོ་ནེ་ཡོད་པིན། ཏེ་ཀ་ནེ་ན་ལོག་ཌའུན་ནེ་ཙོགས་སེ་ན་ང་ན་ད་ལེ་མཁས་པ་མང་པོ་བཞུགས་ཏེ་ནོག་ལེ། ཁོ་ནི་ཀ་ནེ་ངའི་ལེ་ནེ་ལོབ་པིན་ཡ་ལེ། ཏེ་ནེ་ཏེ་ཟླ་ཅིག་ན་ང་རྒྱ་ལ་སོང་ལེ་ཙ་པིག་མ་རིང་ང་ཆེན་མི་ཀ། ཏེ་ནེ་འོ་ཏེ་ན་ད་སྤིན་ཌལ་སི་ཊུ་ཌིའོ་ན་ཁོ་ནེ་ 1 མན་ཐི་ཀོར་སི་ལབ་འདུག་པིན་ཡ་ལེ། ཏེ་ནེ་ཡང་ཇོའིན་ཅོས་པིན། ཏེ་ནེ་འོ་ཏེ་ཟ་ནེ་ད་ལོབས་ལེ་ང་། ཀ་ས་མ་ལེ་མོ་རག་ལེ། ཏེ་ནེ་ད་ང་ཏང་གཞོན་ནུ་གུན་ནོག་ལེ་ཅུ། དམིགས་བསལ་ཅོས་ཏེ་ཏེ་ནེ་དང་ཏེ་ནེ་ཨི་ཙོགས་སེ་ནས་ལུགས་སེ་དུས་པའི་ནང་ང་ཏང་གཞོན་ནུ་གུན་ནེ་ཏེ་ནེ་སོ་ཤལ་མི་ཌི་ཡ་ཀ་ཡང་ན་སྤྱི་ཚོགས་དྲ་ལམ་མི་ཀ་མ་མང་པོ་ཞིག་བཞུགས་སོང་། དྲ་ལམ་ཙོགས་གུན་ཡ་སོ་ཤལ་མི་ཌི་ཡ་ཙོགས་གུན་བརྒྱུད་དེ་ཏེ་ནེ་སྤེལ་ཅེས་སི་བརྩོན་འགྲུས་ཤིག་མ་ཛད་ས་ལེ། སོ་ཤལ་མི་ཌི་ཡ་ང་ཏང་ཚང་མ་ལ་ཐུགས་རྗེ་ཞུ་ནོག་ཧ་ལ་ལེ། ཀི་ང་ཏང་ཏེ་ཀ་ནེ་ལོབས་རྒྱ་ལ་ཅ་ལག་ལོབས་ཤིག་ཅེ་ནོག་ཧ་ལ་ལེ། ཀ་ས་གཞོན་ནུ་གུན་ནེ་ཏོ་དེ་མོ་ཅོས་ཏེ་ཡུས་ཅོ་ནོག་ཧ་ལ་ལེ། ད་དག་ས་ངའི་ཕར་མིང་ཅོ་ཁན་བོ་ཡ་ཅི་ཞིག་ཅོ་ཡོད་ན་ཧ་ལ་ལེ། སོ་ཤལ་མི་ཌི་ཡ་ཀ་ཏང་ཅེས་སི་ཨི་ཟུག་པོ་ཏོ་ཡོད་ནོག་ཀི་ང་ཏང་ཡང་མི་མང་ན་འདོད་པ་སྐྱེ་ཅེས་ཧ་ལ་ལེ། ཁོ་ན་ཨིན་སི་པ་ཡར་ཆེན་གི་ཁྱོད་ལ་མ་འདུག་པ་ཉི་མ་ཚེ་རེ་མོ་བཱའིལ་ལི་ཀ་ཧ་ལ་ལེ། ར་ལག་པ་ན་པོ་ཅི་ཏོང་ཞིག་ཅོས་ན་ཕི་ལོ་བིང་ཏེ་ཧ་ལ་ལེ། ཏོ་ཏེ་ཚང་མ་ཅོ་ན་ངའི་བསམ་པ་རག་ཏེ་སེ་ཕན་ཐོགས་སླེབས་ཅེས་ནོག་བསམ། ཀ་ས། ཏེ་ནེ་ཏེ་བོ་མན་པ་གཞན་ཡང་ཉེ་རང་ཏེ་ནེ་ཀ་ཟུག་ཞིག་ང་ཏང་ཕྱག་ལས་ཛད་ཅེས་ན་འདོད་པ་བོར་ར་ཏེ། མང་པོ་ཅོ་ཅེས་ལེ་མོ་ཚོར་ལེ། ཀ་ས་ཀ་ས། ཏེ་ན་ཧོ་བི་ཅོ་ཅེས་ཀི་ང་སའི་ཀལིང་ཧ་ལ་ལེ། སའི་ཀལིང་ནེ་ན་ལོག་ཌའུན་ནེ་ན་སི་ཊཱཊ་ཅོས་པིན་ལེ། སའི་ཀལིང་ཨིན་ནའང་ཨིས་ཀེ་ང་ཏང་ཡུ་མ་ཕན་ཐོགས་ཅན་ཅིག་སོང་པ་ང་མ་ལེ་མིག་ཚོར་ལེ་སའི་ཀལིང་དང་། ཏོ་སའི་ཀལིང་ཡང་ངས་ཅོས་པིན་ལེ། ཏེ་ནེ་སའི་ཀལིང་ནང་ད་ལེ་ཧ་ལ་ལེ་མང་པོ་ཀོམ་པི་ཊི་ཤན་ཟེར་ཙོགས་ཡ་ཙོགས་མང་པོ་ཆ་རུག་ཧ་ལ་ལེ། ཏེ་ནང་ངས་པཱརޓ་ནེན་པིན་ཡ་ལེ། ཐིག་ག་ཧ་ལ་ལེ་ངེ་རང་ཅི་ཏོང་ཞིག་བི་ཡ་མེད་དུ་ཅང་མེད་རག་པར་ཊི་སི་པེཊ་ཀར་ན་བ་ད་ཅི་མང་སང་རྒྱ་ལ་ཡུས་སྤེ་རེ་ཨིན་ནོག། ཀ་ས་ནེ་སའི་ཀལིང་བོ་སྔོན་ལ་ངེ་རང་ཏེ་ནེ་འགོ་འཛུགས་ཛད་མ་ཛད་ཀྱག་ཏེ་ནེ་ངེ་ཏང་ངེ་ཐུབ་ཞིག་རག་འོང་ལེ་ཅུ། མ་ལེ་མོ་རག་ཏེ་ནེ་ང་ཏང་འདོད་པ་ཡོད་ཁན་ནང་བཞིན་ཏེ་ནེ་ཕྱག་ལས་ཀ་ཟུག་ཞིག་ཛད་ད་ནང་ཏེ་ནེ་ཏེ་བོ་ཏེ་ནེ་དུས་ཤིག་ག་སྲུངས་ཏེ་མ་འདུག་ག། ཡ་ཏེ་ནེ་དུས་བུད་ཚར་ཏོག་པ་ད་ཅོ་ཉན་ཅེས་མི་རག་ཟེར་ཁན་ནེ་ཏེ་ནེ་ཐུགས་བསམ་ཁུར་ཏེ་མ་འདུག་ག། ཏེ་ནེ་འགོ་འཛུགས་ཛད་གོ་ཤེས་པོ་མ་ཁག་ཅན་ཨིན་ནོག། མ་ལེ་མོ་མོ་ལ་ཛད་སོང་ལེ་ཅུ། ད་ང་ཏང་ཏེ་ནེ་ཉེ་རང་ས་སྐོ་སི་མ་མང་པོ་ཞིག་ཉེ་རང་ས་ལ་ཛད་དེ་འདུག་པ་ལེ། སོང་པ་སང་ད་ཨིན་ན་ཉེ་ཞ་རང་ངེ་ཏེ་ནེ་བོ་ཅོས་ཏེ་བོ་ར་ད་ཡ་ཕི་ལོག་ག་ཙོང་ངང་ཛད་ད། ང་རེ་ཕི་ཡང་བོ་ར་ད་ལེ་ངེ་སེ་བིང་སི་ཕི་ལོག་ག་ཙོང་ཅེས་སེ་ཕི་ཡང་ངེ་ཏབས་ཏེ་ཨིན་ཡ་ལེ། ཀ་ས། ཨིན་ནས་ན་ནིང་ཨ་ནི་ཟུག་ང་ཏང་ཕི་ལོག་ཙོང་སྤེ་ཡ་ལེ་མི་མང་པོ་ང་ར་ང་ཏང་ར་ཡུལ་དཔོན་མི་ལ་ཡ་ལེ། ཏེ་ནེ་ཁོང་ཡང་རྒྱལ་ལ་སྤོབས་པ་ཡར་རྒྱས་ཅོ་རུག་ཡ་ལེ་ཀི་རྒྱལ་ལ་ནོག་ཅོ་གོས་ས་ནོག་ཟེར་ཁན་ཧ་ལ་ལེ། ཏེ་ནེ་ད་ལོ་ངས་ད་ལོ་ཙ་པིག་མ་རིག་ཅོས་ཏེ་ངས་ཟུག་ཙོང་སྤེ་ནོག་ཙོང་སྤེ། ང་ཏང་རྟེན་གཞི་ཅན་ནི་ཞིང་པ་ང་ཏང་ཨོར་གེ་ནིག་ཕར་མིང་གི་ཕྱོགས་ལ་ཏེ་ནེ་ཉེ་རང་ཀ་ཟུག་ཞིག་ཐུགས་བསམ་ཡོད། ཉེ་རང་ཨོར་གེ་ནིག་ཕར་མིང་མཛད་ད་ཀ་ཟུག་ཞིག་ཅོ་ཏེ། ཨ་ལེ་ཨོར་གེ་ནིག་ཕར་མིང་ཟེར་ན་ང་ཏང་ཙ་པིག་ཨི་ད་དེ་ཧ་ལ་ཊྲེ་ཌི་ཤ་ནལ་ཕར་མིང་བོ་ང་ཏང་ལ་དྭགས་ལ་ཅོ་ཁན་བོ་ཨོར་གེ་ནིག་ཨིན་ནོག་ཡ་ལེ། ད་ད་གཞུང་ང་ང་ཏང་ཨ་བོ་ནེ་ཕར་ཊི་ལའི་ཛར་ཙོགས་ཁྱོངས་ཧ་ལ་ལེ། ཏེ་ནེ་ཏོ་ག་ནེ་ང་ཏང་ཙ་པིག་སང་ཞིག་ཨིན་ནོག་ཧ་ལ་ལེ། ར་ཧེལ་ཐི་ཕི་ཡང་ཏོ་ཙ་པིག་ཨ་ནི་ཟུག་ནོད་སྐྱལ་ཅན་ཞིག་ཨིན་ནོག་ཧ་ལ་ལེ། ཏེ་ཕི་དང་དེ་རི་ཏུ་ཟེར་ན་ཨོར་གེ་ནིག་ཕར་མིང་བོ་ཁྱེར་ཏེ་ན་ཅི་ཚང་མའི་ཕི་རྒྱལ་ལ་ཡོད་དེ་ནོག་ཧ་ལ། ཧེལ་ཐི་ཕི་རྒྱལ་ལ་ནོག་ང་ཏང་ས་གཞི་ཕི་རྒྱལ་ལ་ནོག་ཨིན་ཝའི་རོན་མེནཊ་ཕི་རྒྱལ་ལ་ནོག་ཧ་ལ་ལེ། ཏེ་ཕི་ངས་ཨོར་གེ་ནིག་ཕར་མིང་བོ་སི་ཊཱཊ་ཅོས་པིན་ལེ། ཏེ་ན་ང་ཏང་ཨོར་གེ་ནིག་ཟེར་ཅེས་ཟེར་ན་ང་ཏང་ཏོ་ཀྱག་ལེ་ཕར་ཊི་ལའི་ཛར་ཡུས་མི་ཅོ་ཅེས། ཀེ་མི་ཀལ་སི་ཡུས་མི་ཅོ་ཅེས་ཧ་ལ་ལེ། ང་ཏང་ར་ཨིན་ནེ་ཀ་ནེ་ཅི་བིང་ང་ཐ་ལ་ལེ་ཏེ་ན་བོ་ཡུས་ཅོ་ཅེས་ཧ་ལ་ལེ། ཇེ་སེ་ཀི་ཝར་མི་ཀམ་པོསཊ་ཨིན་ནོག་ལེ། ཏོ་ང་ཏང་ར་བིང་ཀ་ནེ་བ་ལ་ཤ་ཡ་ང་ཏང་ཝེསཊ་ཁང་པའི་ཝེསཊ་ཀི་ཅན་ཝེསཊ་ཧ་ལ་ལེ། འོ་ཏོ་ཅོས་ཏེ་འོ་ཏོ་ཀམ་པོསཊ་ཅོས་ཏེ་ཏེ་ནེ་ཏོ་ང་ཏང་ཚས་ལ་ཡུས་ཅོ་ཅེས་པོ་ཏེ་ནེ་འོ་ཏེ་ན་ཀེ་མི་ཀལ་ཕི་རི་ནོག་པ་ལ་ལེ། འོ་ཏེ་ཕི་འོ་ཏོ་ཨོར་གེ་ནིག་ཕར་མིང་ངི་སི་ཊཱཊ་ཅོས་པིན། ཀ་ས་མ་ལ་བདེ་མོ་རག་ལེ། ཏེ་ནེ་རྟེན་གཞི་ཅན་ནི་ཞིང་པ་དེ་ཕྱོགས་ལ་ཏེ་ནེ་ང་ཏང་ཚང་མ་ལོགས་སེ་སྐྱོད་དེ་ཡང་ནོག་སྐྱོད་ཅེས་པོ་མ་ཁག་ཅན་ནི་ནོག་མ་བདེ་མོ་མོལ་ལ་ཛད་སྐྱེ་ན་ཏེ་ནེ་ཝར་མི་ཀམ་པོསཊ་ང་ཏང་ཅོས་ཏེ་ཡོང་ལེ་ཨི་ཙོགས་སེ་ལུད་ཅོ་ཅེས་ནེ་ང་ཏང་ཏེ་ནེ་ཨི་ཙོགས་སེ་ང་ཏང་ཚོད་མ་གུན་སྨིན་ཅེས་ཙོགས་ལ་ཏེ་ཙམ་ཞིག་ཕན་ཐོགས་སླེབས་འདུག་ལེ། ཝར་མི་ཀམ་པོསཊ་སི་ཕན་ཐོགས་མ་རྒྱལ་ལ་འདུག་ཡ་ལེ། ཅི་ཟེར་ན་ངས་གཟིགས་རང་སྟེ་ཨིན་ནོག་ང་ཏང་ལོ་ཀལ་ལུད་ང་ཏང་བ་ལ་ཧ་ལ་ལེ་ཅང་སྟེ་ཨིན་ནོག་ཉེ་རང་གཟིགས་ཡུ་གོ་ནོག་པ་ད་ཝར་མི་ཀམ་པོསཊ་ཡུས་ཅོས་ཏེ་ཡ་ལེ། ཡུ་ཁྱེར་ཏེ་ན་གྲོ་ཐ་བོ་གཟིགས་ཏེ་ནོག་ཚང་མ་ལ་ཙ་པིག་རྒྱལ་ལ་འདུག་ཧ་ལ་ལེ་ཨ་སོང་སྤེས་ཏེ། ཏེ་ནེ་ཝར་མི་ཀམ་པོསཊ་སི་ཁོ་ནང་ལེ་ཙ་པིག་ཡང་མོ་ཧ་ལ་ལེ། ད་སང་ནེ་ཇར་མི་ནེ་ཤན་ཅོ་ན་ཉེ་རང་ཝར་མི་ཀམ་པོསཊ་ཟེར་ན་ཁོའི་ཇར་མི་ནེ་ཤན་པི་རི་ཡོཌ་པོ་ཙ་པིག་མགྱོགས་པ་ཡོང་འདུག་ཡ་ལེ། ཅི་ཕི་ཝར་མི་ཀམ་པོསཊ་ང་ཏང་ཝར་མི་ཀམ་པོསཊ་ཟེར་ན་རྒྱལ་ལ་ཡོང་སྟེ་ནོག་ཟེར་ན། ཁོ་ཁྱེར་ཏེ་ན་ཙ་པིག་ང་ཏི་ས་བོ་ཤིན་ཏེ་ནོག་ཧ་ལ་ལེ། ཝར་མི་ཀམ་པོསཊ་པོ་ཙ་པིག་ཡང་མོ་ཙོགས་ཨེ་རི་ཙོགས་ཁོ་ན་ཧ་ལ་ལེ་ཤིན་མི་ཆ་ཅེས། འོ་ཏེ་ཕི་ཝར་མི་ཀམ་པོསཊ་པོ་རྒྱལ་ལ་འདུག་སམ། ཀ་ས། ད་ཏེ་ནེ་ང་ཏང་གཟིགས་སོང་པ་ལྷན་རྒྱས་ཏེ་ནེ་ཞིང་པ་པ་མ་མང་པོ་ཞིག་ང་ཏང་ལ་དྭགས་སི་ཀ་ལ་དྭགས་སི་ནང་ཡོད་དེ་ནོག་ལེ་ཆུང་། ང་ཏང་ཏེ་ནེ་མི་མང་པོ་ཞིག་ང་ཏང་ཞིང་པ་དེ་ཀ་སྟེན་ཏེ་བཞུགས་ཁན་ཡོད་དེ་ནོག་སོང་པ་སང་ཁོང་གུན་ལ་ཀ་ཟུག་ཞིག་ཞུ་ཨིན་ད་ཏེ་ནེ་རྟེན་གཞི་ཅན་ནི་ཞིང་པ་མཛད་དགོས་ཅེས་ནེ་ཏེ་ནེ་ང་ཏང་ས་སྐྱ་དེ་ཕི་ཙམ་ཞིག་ཕན་ཐོགས་ནོག་ཨིན་ནོག་ཡ་ལེ། ད་དག་ས་ཚང་མ་ང་ཏང་ཕར་མིང་བོ་ཕན་ཨིན་ཅང་ཡང་ཨི་ཟུག་ན་ཤིཕ་སོང་སྟེ་ནོག་ཧ་ལ་ལེ། ད་ང་ཏང་དག་ས་འོ་ཏོ་ཨི་ང་ཏང་ཕར་མིང་བོ་ཧ་ལ་ལེ་ཙ་པིག་ཅི་ཅི་ལེ་ཀོན་ཊི་ནིའུ་ཅོ་ཅེས་ཡ་ཟིན་ད་བོར་ཅེས་སི་ཕི་ཡ་ང་ཏང་ཡུཐ་ཡོང་དགོས་ཤེས་ཨིན་ན་མ་ཁག་ཅན་འདུག་ཧ་ལ་ལེ། ང་ཏང་ཕར་མིང་ཧན་ཊྲེ་ཌི་ཤ་ནལ་ཕར་མིང་ཧ་ལ་ལེ། ང་ཏི་ཏོ་འདུག་པ་ལེ་ཕར་མིང་བོ་ཅོས་ཏེ་ནང་ད་ཌའི་རེག་ཤན་ཅིག་ཧ་ལ་ལེ། ཌའི་རེག་ཤན་ལྡེ་མིག་ཐོབ་བ་མི་རུག་ཧ་ལ་ལེ། ཏེ་སི་ང་ཏང་གོར་མེནཊ་ཨིན་ནོག་ལེ། ང་ཏང་དག་ས་ལེ་ང་ཏང་ར་ལ་དྭགས་ལ་ཞུ་ན་ཕར་མིང་ཅོ་ཁན་མང་ཆེ་ཨིན་ནོག་ཧ་ལ་ལེ། ཁང་པ་ཚང་མའི་ཕར་མིང་ཅོ་ཧ་ལ་ལེ། ཏོ་ཅོས་ཏེ་ནང་ཐོ་རེ་ལཱསྚ་པེ་ཀ་ཁོ་ལ་ཏེ་མེ་ནད་ཅོ་ཁན་བེ་ཨི་ཟུག་ཞིག་རི་ཛལ་ཞིག་རྒྱལ་ལ་མ་ཐོབ་ན་ཏེ་ནེ་ཁོ་ནང་ཨིན་ཊྲེསཊ་པོ་ཤིཕ་ཆ་ཅེས་སི་ཁག་ཨིན་ནོག་ཧ་ལ་ལེ། ཅི་ཟེར་ན་ང་ཏང་ཏགས་ཏེ་སྟིང་ནེ་ཐོ་རེ་ཉེ་རང་ཨིན་ཀམ་ཞིག་མང་མ་ཧ་ལ་ལེ་ཡ་ཉེ་རང་ནུག་ཞིག་མ་ཆ་ན་ཉེ་རང་ཕར་མིང་བོ་ཕངས་ཤིག་ཅེ་ནོག་ཧ་ལ་ལེ། ཏེ་ཕི་ངས་སམ་མ་རང་ང་ཏང་གོར་མེནཊ་ཨིན་ན་ཙ་པིག་ཧེལཔ་ཅོ་ཉན་ཅེ་ནོག་ཧ་ལ་ལེ། གོར་མེནཊ་ཕི་ལོག་ནེ་ང་ཏང་སབ་ཛི་ཙོགས་མ་ཁྱོང་བ་ང་ཏང་ར་ཨིན་ན་ལ་དྭགས་སི་ཕར་མར་གུན་ནེ་སབ་ཛི་ཀོ་ཡི་ཅོ་ཁན་གུན་ཏོ་ལ་མར་ཀེ་ཊིང་རྒྱལ་ལ་ཅོ་ཅེས་ཧ་ལ་ལེ། ཁོ་ནེ་ཏེ་ཚང་མ་ཉོས་ཏེ་ཁོ་ལའང་ཨིན་ཀམ་སོང་ཧ་མ་རེ་ཁུད་ཀ་བི་ཧིང་ཧ་ལ་ལེ། འོ་ཏེ་ཅི་ཚང་མ་ལུས་པ་ངས་སམ་མ་རང་གོར་མེནཊ་ཨིན་ན་ཙ་པིག་མར་ཀེ་ཊིང་ཨིན་ན་ཙ་པིག་ཕོ་ཀས་ཤིག་ང་ཏང་ལོ་ཀལ་ལི་ཀ་བཏང་བ་ཤེས་པོ་མ་ཁག་ཅན་ཨིན་ནོག་སམ་མ་རང་ལྟ་ཀི་ཡང་མི་ནང་ཨིན་ཊྲེསཊ་ལེབ་སྟེ་ཧ་ལ་ལེ་ཨིན་ཀམ་ཡོང་འདུག་ཟེར་ཏེ་ཁོ་ནེ་ཡང་ཕར་མིང་ཅོ་ཅེས་ཨིན་ནོག་ལེ། ཀ་ས་མ་བདེ་མོ་མོལ་ལ་ཛད་དེ་རེ་བ་ཅོ་ཉེ་རང་མོལ་ཁན་གུན་ཏེ་ནེ་སན་ཁན་ལྷན་རྒྱས་སི་ཡ་གཟིགས་སོང་པ་ལྷན་རྒྱས་སི་ཏེ་ནེ་གཟིགས་ཏེ་ཡ་སན་ཏེ་ལག་ལེན་ནི་ནང་ཁྱོང་ཅོ། ད་ཏེ་ནེ་ང་ཏང་ས་ཕི་ན་ཀོ་སར་ལེ། ང་ཏང་ཅི་ན་འདོད་པ་བོར་རད་ན་ལེ་ཅུ་ཆག་ལ་ཅི་ཛད་ཅེས་སི་ན་ང་ཏང་ཨིན་ཊྲེསཊ་བོར་རད་ན། ཏེ་བོ་ཏེ་ནེ་ང་ཏང་ཡར་སྐྱེད་ཅོ་ཅེས་ཡང་ན་ཌེ་ཝེ་ལོབ་ཅོ་ཅེས་སོང་ལེ་ཅུ་ཏེ་རྩལ་གུན་ང་ཏང་ཡར་སྐྱེད་ཅོ་ཅེས་པོ་ཙམ་ཅིག་ཁག་ཅན་འདུག་དམིགས་བསལ་ལེ་གཞོན་ནུ་གུན་ནི་ཕི་ལེ། འོ་ལེ། ད་དག་ས་ང་ཏང་རྒྱུས་སི་ནོག་ཧ་ལ་ལེ་ལ་དྭགས་ལ་ཨན་ཨེམ་པློའི་མེནཊ་ཟེར་ཁན་ང་ཏང་མ་མ་ཨི་ཟུག་ཞིག་པྲོབ་ལེམ་ཆེན་མོ་ཡོད་དེ་ནོག་ཧ་ལ་ལེ། ཅི་ཞིག་ང་རང་ཧོ་བི་ཡོད་ན་ཏོ་ཙ་པིག་མེ་ནད་ཅོས་ཏེ་ཏེ་ན་རྒྱལ་ལ་ཅོ་ཅེས་མ་ཁག་ཅན་འདུག་སམ་མ་རང་། ཏེ་ནེ་ས་ཕི་ན་ཀོ་སར་ལེ་དེ་རིང་ཏེ་ནེ་ཉེ་རང་ང་ཞེ་སྒྲིག་རིམ་མེ་ན་ཏེ་ནེ་ཐུགས་རྗེ་ཆེ། ཇུ་ལེ། ཇུ་ལེ།